ပစိၤ ချဲမွဲပစိၤန့ၢ်သး ပစိၤသံစိၤလါမွဲပလူပလၢ် ပကမၤတၢ်ဖျီတၢ်ကူၣ် ပပာ်လၢအဲၣ်ဒိးခိၣ်နၢ် ပဖျိစှၤပူၤသ့ၣ်ဧၢ အါစီၤအီၤချဲကိးဂၤဒဲးန့ၣ် လၢအဖီခွဲမုၢ်နံၤဒဲးဒၣ်အိၣ် ပဆှၢပူၤယီၤ ထီခလဲစှၤဘိ ဘီပဆှၢကဒု လူၤလၢအသးလၢ ပခွါဃံလၤလဂၤဂီၤ ဂဲၤမၤဆၢပမုၢ်နၢဖုၣ်နံၤဂၤစမါနီၣ်လီၤ. ထီၣ်ဖဲမုၢ်ခွါသ့ၣ်ဧၢ နၢ်စံဒဲနၢ်ထီၣ်နီၣ် သးမံၤစၢၤနၢ်လံတၢ် ဖိဘိအမ့ၢ်လၢအဝ့ၢ်သံအစုကဒီးကဒီးလၢသု နၢ်ထီၣ်နီၣ် မွဲပၢ်လၢအဒုးနၢ်န့ၢ်အဝဲဘိ ယုၢ်ဂုာ်စၢၤလၢအစုထၣ်ဖၢ အဝ့ၢ်ဒၣ်ဘၣ်ပဆှၢနီၣ် စၢအထီဖျဲသံ ဖျီလၢ်လၢအလီတၢ် လၢထီၣ်ဖဲမုၢ်နံၤဂၤအဃ့သံနီၣ် လီဖ့ၣ်ပျၢၤၡိသံနၢၤသံ လၢအစုနံၤခီလိနီၣ် ဖျဲနၢ်လံဘိအံၤဂၤ ကဆူဖုအထၢၣ်ဖၢ ဃၢလၢ်ထၢဝၢယၤ ပျၢလၢ်ခွဲးဝ့ၢ် ဝ့ၢ်အယိမွဲဘီပဆှၢန့ၣ် ထီၣ်ဖဲမုၢ်ခွါသ့ၣ်ဧၢ စၢလၢဘီပဆှၢနီၣ် မွဲပဆှၢမၤထၣ်အသး လၢစယိးစဖျဲတၢ် လူၤလၢအသးဘိပဆှၢန့ၣ်လီၤ. ဘီပဆှၢလူၤလၢထၢအသး အခုးပဆှၢတၢ် အမၢအဝ့ၢ်သံ ဝဲလၢထၢအမ့ၢ် ထီၣ်ဖဲမုၢ်ခွါသ့ၣ်ဧၢ ဘီနၢ်စံနၢ်စံပယီၤ ယဖ့ၣ်ပျၢအံၤနၤစၢၤဂီၤလိယိာ် ဘိနလီထၢအသိး ဂဲၤဖိယခဲ ပနီၣ်တၢ် နၢ်စံ ဘဲလၢဘီလၢအဖဲအခီ အီၤလၢကၠၢဖၢနဂီၤ လ့ဖိလၢဘီအခဲ လၢစသးမံၤခဲကဲလၢသု အဝ့ၢ်သံဂၤဖးလၢနီၣ် နၢ်ထီၣ်ခိယိုထၢၣ် ဖျုမ့ၢ်တၢ် ကိၣ်စိစၢၤ စကွၢထီမ့ၢ် စဘွါထီနၤဧၢ အံၤသံယဝဲလဂံ ဖျးလၢထၢဖျဲဖျဲဝ့ၢ် ပနီၣ် နၢ်စံနၢ်ဂၢအဖုအလုၢ်ကျါကျါအံၤတၢ် အစၢဘီပဆှၢ ကၢယသးယဖုကိၣ်စိဘၣ်န့ၣ်တၢ် ဘီစံးထၢ မွဲအံၤဂီၤ မလံအူဘၣ်သ့ၣ်သံဝါသံလီၤအံၤဧါ နၢ်ထီၣ်နီၣ်ဘိ ထဲစဲးလၢယဲၢ်မ့ၢ်ခုနၢ်တီတၢ် လီထၢအမိၢ်ဖးသံတဝၢပူၤသံ လၢစၢအဂဲသံနီၣ် ထီအလိာ် အဝ့ၢ်သံအသးခိၣ်လုၢ် ကိၣ်စၢဘၣ်နၢမ့ၢ်လၢအံၤ ထီၣ်ဝဲထံသၢဖျိမုၢ်သ့ၣ်ဧၢ မုၢ်ကနုာ်ယီၤ ပဖျိစှၤပူၤယီၤ ပကၢ်ပထၢဒၣ်အလၢထံယီၤဂီၤ လၢခဲမုၢ်နံၤမး ယကဆၢလီၤဖဲန့ၣ်အံၤဘၣ်နသံ စှၤပူၤယီၤလၢအီၤဆၢလၢဖးန့ၣ် စကစက